ဆရာကြီးမင်းတန်ခါရဲ့စနေမောင်မောင်နဲ့မြေရှိုးမိုးပြန်ခိုင်းအီစာအုပ်ကိုဖတ်ရှုခွင့်ပြုပါရန်ဆရာကြီးနဲ့သက်ဆိုင်သူများထံမှခွင့်တောင်းလိုက်ပါတယ်ရှင်အပိုင်းတော့ကျွန်ုပ်တို့အသုံးဦးသည်မြင်းကိုစီဖြင့်တောင်ဘက်စုစုသို့ခီးနှင်ခဲ့လျာအတော်တန်ခီးပေါက်သောနေရာ၌ပန်းချုံကြီးများဝင့်ရံထားသောရွာတရွာကိုတွေ့ရလေသည်ထိုရွာ၏အိမ်များမှာအမိုးများသည်လည်းအဝိုင်းများဖြစ်ကြလေထို့ကြောင့်ဇနီးမောင်မောင်ကအောက်ဟိုမှာပန်းချုံနေကာထားတဲ့ရွာကြီးတရွာတော့တွေ့တယ်လှလိုက်တာမပြောနဲ့တော့ဒါပေမဲ့ရွာကတော့လူရိုင်းရွာပဲအဲ့ဒီရွာကိုဝင်ပြီးကျုပ်တို့အတွက်စာရေးတာပြီးစီမံရမယ်ဟုပြောလေသည်ထို့နောက်ထိုရွာကြီးသို့ရောက်လာသောအခါကျွန်ုပ်တို့ကိုမြင်လေလူရိုင်းမကလေးများကပြေးထွက်လာကြလေသည်၎င်းတို့၏ခေါင်းပေါ်၌လည်းလှပသောပန်းများကိုစီးထားပြီးရှင်ဘက်ပေါ်၌လည်းလှပသောပန်းများကိုစီးထားလေသည်ခါပေါ်၌လည်းပန်းများကိုစီးထား၏ထိုပန်းများ၏အောက်တွင်ဖြင်းချမ်းအဝတ်အစားများဝတ်ထားလေသည်ထိုချင်းရာကိုမြင်လျင်ပုံဟောင်းကအတော့ကိုကြည့်ကောင်းတဲ့ကောင်မလေးတွေပဲဟုပြောလိုက်လေသည်ထို့နောက်ရွာလူချင်းနဲ့ရွာသားလေးငါးဦးထွက်လာလေသည်ဆရာကြီးစနေမမောင်သည်ခြေဟန်လက်အပြင်ရွာလူကြီးကိုမိတ်ဆက်လေသည်ထို့သောမိတ်ဆက်ပြီးလင်ရွာလူကြီးလက်အတွင်သို့ရွှေတင်းငါးအနှဲငယ်ထည့်ပေးလိုက်လေသည်ရွှေတင်းငါးပေးပြီးနောက်ဘိန်းအနှဲငယ်ကိုပါပေးလိုက်လေသည်ထို့ကရွာလူကြီးသည်ရွာလယ်ရှိဘုံအိမ်သို့ခေါ်သွားပြီးလင်ကောင်းချင်းမောင်များနနောက်သားမိခင်စီစံများဖြင့်ကျွေးမွေးအပ်ခံလေသည်ထို့ပြင်ကျောက်ပြုံသည်ကဲ့သို့သောအသည်တစ်မျိုးကိုဟင်းချုပ်ပြုလုပ်၍လဲကျွန်ုပ်တို့အားတိုက်လေသည်ထိုရာနှင့်အတူလွန်စွာပြင်းသောအရက်များကိုလည်းချပေးလေကျွန်ုပ်တို့သည်ကောင်းချင်းမောင်းနှင့်နနောက်သားကိုဝနှင့်နေအောင်စားကြလေသည်ထိုတို့စားပြီးသောအခါပန်းချုံရွာမှထွက်ခဲ့ပြီးခီးဆက်ခဲ့ကြရာအာဂျန္တာလိုင်းကိုဤသို့ရောက်လာကြလေသည်ထိုနေရာသို့ရောက်သောအခါရခင်တဲခဲ့သောစော်ဘားပိုင်တဲကိုခံလိုက်ပင်တဲကိုကြလေသည်တို့တဲကိုကန်တွင်အသွားတော်ကတွေ့ခဲ့သောဂေါ်ဒကာမိမချောကလေးလက်ရှ်မီနှင့်ပြန်လည်ဆုံစည်းရလေသည်လက်ရှ်မီကရှင်တို့ကလကတာတိသွားပြီးတင်းမောနဲ့ပြန်ရင်တော့အကြာကြီးသွားနေရလိမ့်မယ်အမြန်ဆုံးသွားလို့ရမယ်လမ်းကျမသိတယ်အဲ့ဒါကတော့နီဘောနေဆက်ဘက်ကိုသွားပြီးတော့ဘက်ရွာမြို့ကိုဝင်လိုက်အဲ့ဒီမှာလေရင်တွေရှိတယ်အဲ့ဒီလေရင်တွေကဗီဒီရှာလေတက်ပိုင်းလေရင်တွေပဲလူများကြီးတော့မဆက်ဘူးသူတို့ကအဲ့ဒီကနေယိုရီးယားပြည်ဘန်ကောက်ကိုပြန်နေဘန်ကောက်ကနေမှသူတို့ရဲ့အမှုတန်းတွေကိုလန်ဒန်မြို့တည်တည်တယ်။စီကြီးဖြစ်ကနေနေပြီဆိုတော့သူတို့လူတွေသူတို့ပြန်ပြီးတိတ်နေတဲ့သဘောပဲ။အဲ့ဒီလေရင်နဲ့ဘန်ကောက်ထိလိုက်သွားဘန်ကောက်ကနေမှမြန်မာပြည်ကိုပြန်အဲ့ဒီလမ်းကြောင်းကလွယ်လိမ့်မယ်ဟုပြောလေသည်။ထို့ကြောင့်လက်ရှိပြောသည့်လမ်းကြောင်းတိုင်းသွားရင်ကျွန်ုပ်တို့ဒီပန်ရွာမြို့လေစိတ်သို့ရောက်သွားကြလိမ့်မယ်။ဗြိတိရှ်ဇိုးရအမှုတန်းများမှထိုလေရင်မြန်ကိုစီးရန်အတွက်လက်မှတ်ဝယ်ရန်မလိုတော့လဲကျွန်ုပ်တို့သုံးမှမူလက်မှတ်ကိုဝယ်ရလေသည်လက်မှတ်ယုံဝင်ဝါရှိစားတောက်ဆိုင်ဒီဇိုင်းတွင်ကော်ဖီနှင့်မုန့်များဝယ်ယူစားတောက်နေကြလေသည်ထိုချိန်၌စားတောက်ဆိုင်အတွင်မျက်နှာပြူလေရင်မောင်းသမားတို့ဝင်လာသည်ဖြင့်အခြားသောမျက်နှာပြူတို့ကအခြားစပွဲမှလူများကိုဘန်ကောက်သွားမဲ့လေရင်မြန်ကိုမောင်းမဲ့ဖိုင်လော့ကသူ့ပဲပြဟုမိတ်ဆက်ပေးလေသည်လေရင်မူလည်းအနှဲငယ်နှုတ်ဆက်ပြီးနောက်တခြားစပွဲများသို့သွားကကော်ဖီတစ်ခွက်မှာ၍တောက်ပြီးလင်လေရုံးခန်းအတွင်းသို့ဝင်၍သွားလေသည်များမကြာမီ၌အတန်ချက်ဆက်မှနေ၍ဘန်ကားသို့လိုက်ပါမည်ခီးတဲ့များလေရင်အမှတ်မြည်၍မြည်များပေါ်သို့တက်ရန်ကြင်ညာလေတော့သည်ကျွန်တော်တို့သုံးလဲထိုးလေရင်ပေါ်သို့အပြေးလွှားတက်ကြလေသည်ကျွန်တော်တို့နှင့်လေရင်တစည်းတည်းတို့စည်းမြည်ခီးတဲ့တို့ချို့လဲပါလာလေသည်ခီးတဲ့တို့ဦးမှာဗြိတိရှ်မျိုးသားကောင်းစစ်ဝင်တို့ဖြစ်လေသည်အခြားတို့ဦးမှာသူ၏လက်ထောက်ကောင်းစစ်ဝင်ဖြစ်သည်မိမတို့လည်းပါလာလေသည်ထိုမိမမှာပြင်သစ်နှင့်အင်္ဂလိပ်ကဗျာခရိယန်သာသနာပြုဆရာမဖြစ်လေသည်ဂျန်တူမှာကုံတဲ့ကြီးတူဖြစ်လေသည်ကျွန်ုပ်တို့လေမြန်မော်တို့ရောက်ပြီးမကြာမီ၌လေမြန်သည်စတင်ပြန်တန်းလေတော်သည်ကျွန်ုပ်တို့ထား၍စီးသောနေရာမှနေ၍လေမြန်မောင်းသောဖိုင်လော့ကိုလမ်း၍မြင်နေရသည်တို့ရာတွင်မှန်များကထားလေသည်လေရင်ပြန်တန်းနေသောအခါနေကိုကြည့်၍အရှိအနောက်တောင်မြောက်ကျွန်ုပ်ကမှတ်သားလျက်ရှိလေသည်လေရင်မြန်သည်ဘန်ကောက်သို့သွားရန်အတွက်တောင်စုစုသို့ပြန်တန်းရမည်ဖြစ်သည်တို့ရောင်တွင်လေရင်မြန်သည်မြောက်စုစုသို့ပြန်တန်းနေကြောင်းသတိပြုမိလေသည်ထို့ကြောင့်ကျွန်ုပ်ကဆရာကြီးစနေမောင်မောင်အားပြုဆရာကြီးဘန်ကောက်မျိုးကတောင်ဘက်မှာရှိတယ်မဟုတ်လားဗျဒီလေရင်မြန်ကမြောက်စုစုကိုပြန်နေရဟုပြောလာရဆရာကြီးစနေမောင်မောင်က
Piloga tu lo tu di barebia, Pangao yaw draw sinna yung bohu, jola lady. A chain doja pian then he, doja mohanga. Siaji, di lame yam yuga, dasi, they be missambu. A good piani ale nai doro chabi. Piani do drain dasi gong line no, Misu mubian kanga talumative. Lame yam piajalo de limino, hoop jola ya, Siaji, sani mamanga. Piloga, tu lo tu di barebia. ผู้เปลี่ยนเปลี่ยวเลยดิลีเมียนจีดิตองแหนจีเมียโกเผ็ดจ่อเนดิเจ้าม้าทูไทยแลนด์เนี่ยสิเลยดิโทรเอาตองแหนบ่เรลีเมียนกวินแก่ตุเมียนญีบ่ตุทูเซนเลยดิเสียจีลีเมียนก็จองมาเซนเนวีบ่ฮู้จ่อวุเทนเนฮู้เจ้าก็เปลี่ยวล่ะยาเสียจีเซนนี่มามองก็ ติดติดซีซั่นมาเปียทีมเมียนแช่ตุยมาเปียซั่นมาเนี่ยฮู้เปลี่ยวเลยดิลีเมียนยัดปี้ดอกาไพลอดิออโตเซมีจนุโดคีเดอาลองอาออโตเซียนเชียนแลหันเปียเลยดิจนุโดแลออโตเซียนยาวญาผีจาเลยโทคาปองฮ้องกะเสียจีลีซี่ตองกะดีลีเมียนโกมองแม่ดูเนี่ยโฮลูเรโกไม่เสร็จไปจ้ะจนอกางๆตะติจามีเดลีเมียนมองแม่ลูกกะอิงไลลูမျိုးเปียดีลูกกะอิงไลหมอบู เมียเป่าจริงๆเมียหนาวว่าวันอัตวาวาเปียมะห่มมาเลยยอดีเลี้ยงเมียงโกดีลูกโคบีมองลาบีขี้เดรีโกเปียเมซวยจินโลเวฮุเปียวลายาชาจีสนิมมามองแลโทลีมูโกจีบีนอเอ็งไลสกาเปียเมซวยเลี้ยงเมียงโกเบมองตอมโลเลยเปียฮุเมลายาโทลีมูกะคาจามาตะนะโกโทยยินวาโตเฉิมิลิญญินลิไลแคสกามาเมียเนฮุเปียวลายเลยดิ โดยเฉพาะชาจีสันนิมมองอ่ะกวางทุ่ยเจ้าตัวแกจะมากระเดี๋ยวพี่ตัวบีบีดีเลี้ยมูฮะเลี้ยมูเสียมาบูบีฮะโฮเลี้ยมูเสกโกเลี้ยงกันเนี่ยมาใหญ่เนี่ยพี่เช่าทากันไหมบีฮะพี่เรามาดีเลี้ยมูอยากเวสารีโกเวบีดูกะเลี้ยงโกแต่พี่มองหน้าพี่เลยไหมบีฮะเจ้าตัวต้องยาวเนี่ยเราไม่แปดเทปบูบีฮะโฮเลี้ยวเทกาเดียร์ยาโกแพนเจลูเวฮูพี่ว่าอะไรดี แพ้มีส่วนน้อยจนเราเลยลดอาหมาหมอบูชอบีแพ้นำมาเว้ยจนเราไปรูปยันทั่วมาเลยสุราเว้ยเส้นสารเราไม่หูพองห้องอับเยอะเลยดิทุกการเส้นนี้มามองอ่ะแต่คุณรู้ใช่ไหมพี่มีชื่อมือเปลี่ยนไงอ่ะแต่ไม่เจ้าดูกูรับบีแต่มาหมอบรับอ่ะไอ้กูรู้พี่ตัวเราดีเงี้ยดีเลยเจ้าดูกูมีชีพแบบตัววิอะไรเช่นกันทีวีก็ลดตัวเลยเช่นหมอบรับอ่ะน่าจะเนี่ยมาแพ้แค่ไหนเนาะ เฮ้ดีจังมาเป็นลูกปากูเส้นสารเราไม่หูเปลี่ยวเลยดิโทรน่าจะโน้ตเอาใช่เอเอเนี่ยมาจากที่จะโน้ตเลยเจ้าเสียงมีเบี้ยวเสียงมีมีก็มีมีนี่แต่ยูนี่จะอยากเลี้ยวดิมีอะไรจะมีมีบุกเลยมีอะไรบ้างเรื่องที่ผมมีแต่สั่งลาดิเจียวตาจะอยู่ยาวสีลาเลยดิเจียวตาเราเนี่ยจะโน้ตเลยเลี้ยงมือพายลาดิสกับเพื่อจะเลี้ยปีนี้ เลี้ยงเรียนได้สิพี่จ้าเลยดิโทรกับปองห้องอ่ะชาจีสันนิมมามองเส้นสายจีบ่าวเปล่าดีลูกเขาเนี่ยนี่อะมาเลี้ยงได้สิกะเป็นลูกยาเลยดีนี่อาจารย์สีพี่แม่สุราพายลูกกะสีเส้นอะไรเปล่าจุดเด่นจะสีพี่เล่าใจเล่าดีเว้ยดีกันเลยพี่จะน่ารู้กูเป้ากูขอตัวอุ้มเลยไม่ดีอู้หูเปล่าเลยดิเป้ากูเป้ากูว่ากูปองห้องเนี่ยดีกว่าบ่อเลยแม่ขอยามมาบ้าเปล่าจุดดูเพี้ยนได้บ้าเลย มาบูวานเนี่ยฮู้ชาจีสันนิมมามองอ่ะเปลี่ยวเลยดิแต่สิเพี้ยบีต่อค่ะพายเราดีจะโน้ตเอาแต่หน้าเพี้ยเฉยเว้ยเลยมอดูจะกลายเลยรอดิเลยมอดูยาวเลยพายเราดีจะโน้ตเอาเปลี่ยวแบบนี้สาดเฉยเปลี่ยนแต่เลยรอดิมีเอาซูซูเป็นเสียเว้ยเปลี่ยนแต่ในทุกจังจะโน้ตก็ชาจีพายเราการเราไม่เอาไปกูจีเป็นตัวนี้เราเว้ยจะโน้ตรู้กูไม่เอาคนโยนส่วนที่เอาข้อต่อไม่เท่เนี่ยฮู้เปลี่ยวเลยชาจีสันนิมมามองอ่ะ ไอ้ดีดอลเลยชาบูราบอกกูรู้เย่หูเปลี่ยนไปเปล่าเลยดิมีมีอาสาตัวตามมีอาโก้พี่จ๋าลาดิตามมีอามามีมาลงแต่เพียงตามทุ่มมีอาบอลเลยนี่มีอาแค่นี้ดีจีพี่ดิอาเชนโดจ้าเปลี่ยนแต่มีน้าตามตะกุบอกสิมีกว่าละบอลเลยนี่มีดีทุ่มเสียงเยอะน่าลีรอดิเลี้ยมีเสียงมีตัวก้าพายรอดิเลี้ยมีมามาเสียงบีเลยอันนี้สิมีแค่หมอนอ่ะหมอพาวเวนี่ลีรอดิทุ่มตัวหมอพาวนี่อามามีผิวแรง อาจจะทรวดตัวเลยรอดิชาจีสันนิมมามองดิพายเราอีเจ็บแบบกูแซมีน่ะมีน้องของงูจีก้าควางทุยพายเราการอดีตว่าชาบีน่าลงงูงูจีก้าควางทุยพายเราการอดีตว่าชาบีน่าลงงูงูจีก้าควางทุยพายเราการอดีตว่าชาบีน่าลงงูงูจีก้าควางทุย
သူတရားရေးမကြည့်ဘူးဆရာကြီးကျွန်တော်တို့ဘယ်လိုသွားကြမလဲဟုစိတ်ပြန့်အောင်ငယ်တော်လီတန်းဖြင့်ဘုံဟောင်းကပြောလီသည်ဘုံဟောင်းရဲ့ဟိုလူစုက၄ယောက်တို့က၃ယောက်စုစုပေါင်း၇ယောက်ဒုက္ခတွေ့ကြတာကိုကဖောက်ပြီးမငြီးစမ်းပါနဲ့ဟုစနေမောင်မောင်ကပြောလီသည်တို့ချိန်၌ပြီးရရှာကောင်စစ်ဝင်ဆိုသူကစနေမောင်မောင်အားအင်္ဂလိပ်စကားဖြင့်မိတ်ဆွေကြီးအခုအဖြစ်အပျက်ကိုဘယ်လိုနားလည်တယ်လဲဟုမေးလေသည်ထိုအခါဆန်နီမောင်မောင်ကကျုပ်တို့၃ယောက်ကလေးမြန်စည်းဖို့အစီအစဉ်မရှိဘူးဗျဖြစ်နိုင်တာကတော့ခမရရဲ့ခမရရဲ့လက်ထောက်ရဲ့ဟိုမိန်းမရဲ့သူနဲ့တဘူးဘူးတရွဲ့တွဲလုံနေတဲ့ဟိုလူရဲ့အဲ့ဒီလေးယောက်အနက်တယောက်ယောက်ကိုပြန်ပြီးဆွဲတဲ့သဘောပဲဗျဘာမှတော့မပူပါနဲ့ဗျလို့ပေါက်ကိုကျုပ်တို့လည်းဝိုင်းပြီးရှာပေးပါမယ်စွန့်စားစရာရှိလဲဝိုင်းပြီးစွန့်စားပါမယ်ဟုပြောလိုက်ရပီရိရှခေါင်းစဲဝင်သည့်ချိန်ပေါင်းများစွာကျေးဇူးတင်ကြောင်းပြောလျော်သည်ကျွန်တော်တို့ခုနှစ်ယောက်သည်မြက်ကင်းမြင်ပေါ်တွင်ခြေပြက်လက်ပြက်ထိုင်နေကြလေသည်ထိုချိန်၌လူသည်များကြသည်ဖြင့်လက်မျောကြည့်ရှုလိုက်ရာလူအစိမ့်ခန့်ကျွန်တော်တို့ထံဦးတည်၍လာနေသည်ကိုတွေ့လိုက်ရလေသည်ခေါင်းဆောင်လို့သူအားလွန်စွာအယိုးရှည်သောအထီးကြီးဖြင့်ငယ်သားများကထီးမွေးပေး၍လိုက်ပါလာကြလေသည်ကျွန်တော်တို့အနီးသို့ရောက်သောအခါလူအစိမ့်သည်ကျွန်တော်တို့အားဝိုင်းလိုက်ကြလေသည်ထို့နောက်တီမုခံရသောခေါင်းဆောင်လို့သူကလွန်စွာပီတတ်သောအင်္ဂလိပ်စကားဖြင့်ဗြိတိရှ်ခေါင်းစစ်ဝင်အားဂျမ်းမာရိုမူဘာဇဟုမေးလေ၏ထို့ကားခေါင်းစစ်ဝင်ကနီးပါဟုခင်ဗျားတို့ကဘာတွေလဲဟုမေးလေသည်ထို့ကားတီဆောင်သူကဒီလူတွေအားလုံးကထိဘက်တွေကျုံလက်ထိဘက်ပါပဲဟုပြန်၍ဖြေလေခင်ဗျားပြောတဲ့အင်္ဂလိပ်စကားကတိတ်ပြီးပြင်ပြင်ပီတတာပဲအင်္ဂလိပ်စကားကိုခင်ဗျဘယ်မှာသင်ခဲ့တာလဲဟုမေးလိုက်ရာဒီဆောင်သူကကျွန်တော်ကကင်ဘရစ်ဂျ်တက္ကသိုလ်မှာဖွဲ့ရခဲ့ပါတယ်ဟုပြန်၍ဖြေလေသည်ဗြိတိရှ်ခေါင်းစဉ်ဝင်သည်မျက်လုံးပြည့်ရသွားလေ၏ထို့နောက်မှဒီလောက်ခေါင်းတဲ့ဒေသကနေကင်ဘရစ်ဂျ်တက္ကသိုလ်အထိလာပြီးကျောင်းတက်ပြီးဖွဲ့ယူတယ်ဆိုတာအံ့ဩစရာပဲဟုပြောလင်ဒီဆောင်သောသူကခင်ဗျားအတွက်ရှေ့မှာအံ့ဩစရာတွေတွေ့ဦးမှာပါဟုခေါင်းစဉ်ဝင်အားပြောလေသည်ထို့ကားခေါင်းစဉ်ဝင်ကကျုပ်တို့ကိုဘယ်ခေါ်သွားအောင်မလဲဟုမေးလိုက်လေသည်ထိုအခါတီးဆောင်သူကတောင်မြားပက်လဲဝိုင်း၍တောင်ကြားတစ်ခုဖြစ်နေသောမြေချိုင်းသို့ညွန်ပြကအဲ့ဒီတောင်ကြားကိုခေါ်သွားရမှာခင်ဗျားအလွန်တွေ့ကျင်နေရဲ့လာမဆရာတော်ကြီးကစောင့်နေတယ်ဂျန်တဲ့သူတွေကအပူပါလာတာတွေပါခင်ဗျားကတော့အရေးကြီးဆုံးပဲကျုပ်တို့လူတွေများကြီးလာတာကခင်ဗျားတို့ကိုဒုက္ခပေးဖို့မဟုတ်ဘူးဟိုဘက်ရောက်ရင်တောင်ကြားလမ်းကအလွန်ကျဉ်းတယ်ချော်ပြီးကြသွားရင်တောင်အောက်ကိုရောက်သွားပြီးအယိုးတရားအသားတရားဖြစ်သွားမယ်။ဒါကြောင့်ခင်ဗျားတို့ကိုတွဲဖို့ခေါ်ဖို့ခေါ်လာတာဟုအင်္ဂလိပ်စကားဖြင့်ပြန်ပြန်ပြောလေသည်။ထိုအခါကောင်းစင်ဝင်ကခင်ဗျားကဒီလူတွေရဲ့ရွာလူကြီးလားဟုမေးလေ၏။ထိုအခါထိုလူကမဟုတ်ပါဘူး။လာမဆရာတော်ကြီးရဲ့တပည့်ကိုရင်ကြီးပါ။ခင်ဗျားတို့လင်းမြန်ဒီရောက်ပြီးသွားကြိုချင်းလို့ဆရာတော်ကြီးကလွတ်လိုက်လို့လာခဲ့တာဟုပြောလေသည်။ထို့နောက်ကျွန်တို့အားလုံးသည်ထိုလူများခေါ်ဆောင်ရာသို့လိုက်ပါသွားကြလေသည်ထိုလူစုသည်ကျွန်တို့အားတောင်ပေါ်မှချုံမကြအောင်ဂျိုးများတိုင်းကြည့်၍ဆွဲခေါ်သွားကြလေရောသည်လမ်းတွင်စန်နီမောင်မောင်ကကဲကိုင်းကြီးခင်ဗျားတို့ကဒီကောင်စစ်ဝင်ကိုဒီဟိုမရမကခေါ်တာဘာသဘောလဲပြန်ပေးဆွဲတာလားဟုမေးလိုက်ရာထိုသူကပြန်ပေးဆွဲတာမဟုတ်ပါဘူးကျုပ်တို့ဆရာတော်ကြီးကသူတော်ကောင်းပဲဘာဖြစ်လို့ပြန်ပေးဆွဲရမှာလဲအမှန်တိုင်းကျုပ်ပြောပြမယ်ကျုပ်တို့စီမှာလာမဖုံးကြီးကျောင်းတစ်ကျောင်းရှိတယ်။အဲ့ဒီမှာကျောင်းထိုင်နေဆရာတော်ပြန်လွန်တော်မူသွားတဲ့အခါသူ့ရဲ့တပည့်လက်ထောက်ဆရာတော်ကဆရာတော်တက်ပြီးလုံနေရတယ်။အခုလက်ရှိဆရာတော်ပေါ့။အဲ့ဒီခါမှာလက်ထောက်ဆရာတော်ကသူ့ဆရာတော်ကြီးဘယ်ရောက်သွားသလဲလို့ကြည့်လိုက်တဲ့အခါမှာဗြိတိရှ်လူမျိုးဖြစ်နေတာကိုသွားပြီးတွေ့တယ်။ကလေးဘဝကလေးကသူကစောင့်ကြည့်လာတာ။နောက်ဆုံးမှာဗြိတိရှ်လူမျိုးအဲ့ဒီလူဟာကောင်းစစ်ဝင်တူဖြစ်နေတာဆိုတာကိုလည်းသိရတယ်သူရဲ့ဆန္ဒကတော့ဆရာတော်လောင်းကိုဒီကိုမရရအောင်ခေါ်ပြီးမားကြောင်ကြီးကိုပြန်အပ်ဖို့ပါပဲဟုရှင်းပြလေသည်ထိုကားစနေမောင်မောင်ကခင်ဗျားပြောတဲ့အတိုင်းဆိုရင်တော့ဒီကောင်စစ်ဝင်ကလာမဖုံးတော်ကြီးဝင်စားတာပေါ့အတော့ကိုစိတ်ဝင်စားစရာကောင်းတဲ့အကြောင်းအရာပဲဟုပြန်ပြီးပြောလေသည်ထို့နောက်စနေမောင်မောင်ကပဲအခုကျုပ်တို့ရောက်သွားမယ်တောင်ကြားခြံဝန်းကဘယ်ဒေသလဲဟုမေးလိုက်ရာတီးဆောင်ထားသောလူကဒီဒေသကတိဘက်ဒေသပိုင်းပါပဲရှန်ဂရီလာလို့ခေါ်ပါတယ်။လာမင်းပြပြတောင်ကြားဒေသပါ။ဟုပြောလိုက်ရင်ဆရာကြီးစန်နီမောင်မောင်ကလာမင်းဝါဝါပါဗျာ။ဘယ်နဲ့ကြောင့်ပြပြဖြစ်ရမှာလဲ။ဟုမေးလိုက်ရာဒိုလူက
Kamiaro dima neo mawe oza. La tare nyama lago jilaibo, the cha di da galo laga awamo pubia. Di di da ma laga piayang pinde. Sinza jilo yara garo lane todo mialo jama. Shegemoni tani dane dubayabia. Di niagani, diba muro pide lazago. Sena my me widow ebia. Any ma she de lama janoji pino, di ma she de lama janojia. ดูดีอาจีโซเมหุเชื่อมจากลายลีดอตรีเจ้าดูลูซูดีดาวจ้าดีตาดูยาวชีเกจาลีดีทูดาวจ้าดีตาดีเลี้ยงเพียงเพียอีอยากเห็นยาดีเซนีเจ้าดาวตะคู่กูทวีเอจ้าไปเนี่ยลามาเจ้าหน้าจีตะคู่กูดีสาวทาลีดีลุงสาวแค่น่าลาบีดีโมจีตะคู่ลงกูเลยช่วยเพียงเปลือกตาอีทูเจ้าหน้าจีเชื่อมแต่เลี้ยดเป๋สาวทาดูสาวตะคู่ชีลีดี จะโน้ตอาทูแดนเลียเทดเวมเทตาอีซาตามยาโกเลทูเนียดูเป็นลายเวจุลีซาตามยามาตัดแต่ลมยาพีช่วยพยองดีมองลาอุซาดีโรโกซีเบียนเชตฮาเลดีดีเนียมยาดีเลสเซโดจังลุนจวายาตาชิลีญาวัยดูยาวโตขานายจะโน้ตแลงเวมียาโตตองอัลด้วยมิโรจิมยาพีเวลียานีโตลูดันจิโกตุยาเลดีทูเจนายนิเกงอาจะโน้ตอาโกจังลาโตทีซองดีลูดี ฉันรู้นี่ตัวยาวลาบีเลยเขามีอารมณ์สีลาเรลีมีพายล็อตตีตัวบิมหูลาบีตัวอดีตว่ากูชาลาบ้าแต่ช้ามหูบาบูหูเปล่าเลยดีงานนี้จะมีช่วยวิธีการไหนเจ้าไหนเสียรอลามาพงนวจิกาฉันรู้คนอื่นอาจจะรู้แต่เพียงที่สังตปูกาอุจามีก็สังตัวลีรอดีจารุจิมีอารมณ์ช่วยวิธีการไหนลามาพงนวจิเจ้าอีเจ้าเลิกาเดียมานีเวเสตัวยาลีรอดี ลีกาเรียกมีอาโกเจ้าหนุ่มนี่ยืดวัจีอาที่อาลีเซโกเรชิจังตัวยาเลดีลีกาเทิดตัวยาวตัวขนาดยาเป็ดตัวสองเงี้ยจีเลยอามีโบจังโกตัวยาเลดีมีโบจังเนี่ยช่วยพยองดีมีาพงลาอุนิมีอาโกลามาเสียรอจีโชลีเดชาเลดีที่สองตัวโบกาเจ้าหนุ่มอาเอ็งไล่ป่าตาเพียงถ้าก้าส่งเชื่อสังมาที่สองเงี้ยเนี่ยเมก้าเรียนป่าลูกคอเร พงจีเรโกมเนอร์ลงแต่ส่งแกโบกูเกรกาเลวยาเรหูเชื่อมจ่าเลยดีทุนเอาจะโน้ตเอาเจ้าตาสิเนี่ยแล้วจะกูมาพิจารณาดีเสียรอยเอเกนสังตัวนู้ตัวนั่นเลยดีเสียรอยเอเกนสังมาทุบเองแต่ยังตานาไล่ลงสารลาบาตัวเต็มยาโกเอกว่าพอยู่แค่นาดีอาจจะเนี่ยมีอะไรไม่ใช่ก็จะจีบยาโกแค่นั่นเลยดูที่แกนสีดอจีบยาโอจีบยาทำท่าดีทุจีบยาโอมีอะไรด้วยงั้นพี่เอาเป็นปังมีอะไรท่าเลยดีอาจจะเป็นเรื่องงั้นพี่เอาดีมีอะไรดีเนี่ยพี่เอ๋เ
မ်းပြီးတော့များလဲထား၏ထိုမှန်ပြီးတော့တဲ့တွင်စာအုပ်အမြောက်များကိုစီရွေးထားလေသည်စာအုပ်များမှာအင်္ဂလိပ်ဘာသာဖြင့်ရေးသားထားသောစာအုပ်များကြီးသာဖြစ်၏တနည်းအားဖြင့်အင်္ဂလိပ်ဘာသာဖြင့်ထုတ်ဝေသောမဂ္ဂဇင်းများဂျာနယ်များကိုတွေ့ရလေသည်ပြီးခဲ့သောလကမှထုတ်ဝေသောမဂ္ဂဇင်းနှင့်ဂျာနယ်များကိုတွေ့ရသဖြင့်လွန်စွာမှအံ့ဩမိလေတော့သည်ဤများခေါင်သောနေရာသို့ထိုစာအုပ်များမိတို့မိပုံရောက်ရှိလာသည်ဆိုသည်ကိုမူစဉ်းစား၍မရနိုင်အောင်ရှိနေလေတော့သည်အခန်း၏တောင်တထောင်တွင်လွန်စွာပြောင်းလဲသောဆန်နီယာတစ်လုံးကိုတွေ့ရလေသည်ထိုဆန်နီယာပေါ်တွင်ကျိုးလေးချောင်းတက်ပြတ်ဆောင်တစ်လက်ကိုလည်းတွေ့ရလေ၏လက်ရှိဆရာတော်ကြီးသည်လွန်စွာကြီးမားသောနောက်မီကလထန်ကြီးပေါ်တွင်တက်တောင်တက်တာမိ၍ထိုင်နေလေသည်ဆရာတော်ကြီးသည်ထီးဆောင်သောပုဂ္ဂိုလ်အားထွင်းမကိုပြောလိုက်ဧည့်သည်တွေအတွက်ဤနည်းချမ်းလာပို့ချီဟုဆိုသည်ဖြင့်ထီဆောင်သောပုဂ္ဂိုလ်လည်းအခန်းတစ်ခန်းအတွင်းသို့ဝင်သွားလေ၏များပကြမီသွယ်လျား၍ချောမောသောမိန်းကလေးတူထိုခန်းမှဤနည်းချမ်းခရီးနှင့်ပကံများတည်၍ထွက်လာသည်ကိုတွေ့ရလေသည်ထိုမိန်းကလေး၏သဘင်သည်လွန်စွာရှည်လျား၏သူ၏တကောက်ခွက်ကိုပင်ကြော်နေပြီဖြစ်သည်သူ၏သဘင်တွင်ပန်းရောင်နေစီအငုံလေးတငုံကိုပန်ထားသည်ထိုမျက်ဝင်းကလေးသည်ကျွန်ုပ်တို့အနီးသို့ရောက်လာသောအခါကျွေးပကံလှလှကလေးများတွင်သို့ရင်းနှီးချမ်းများငဲ့ကဒူးစီကိုလိုက်၍ပေးလေသည်ကျွန်ုပ်သည်လက်တွင်သို့ရောက်လာသောရင်းနှီးချမ်းကိုတကြိုက်ထဲနှင့်မော့ချပြလိုက်လေသည်ထိုချင်းရာကိုမြင်သောဆရာတော်ကတီးဆောင်သောပုဂ္ဂိုလ်အားဟိုဧည့်သည်ကရင်းနှီးချမ်းကောင်းကောင်းမတောက်တတ်ဘူးမင်းတင်ပြပေးလိုက်ပါဟုဆိုသည်ဖြင့်ထိုပုဂ္ဂိုလ်သည်ကျွန်ုပ်အနီးသို့ရောက်လာပြီလင်ရင်းနှီးချမ်းကိုဒီလိုတစ်ချက်တည်းမှမော့ရဘူးမိတ်ဆွေပါဇက်ဖျောက်မှတေးပြီးတပြေးပြေးဆုပ်ယူပြီးတောက်ရတယ်ပထမဆုပ်ပြီးဒါနဲ့စိတ်ထဲကနေရည်နွေးချမ်းတိုက်တဲ့လူကိုကျေးဇူးတင်စကားပြောရတယ်ဒုတိယတဆုပ်တောက်ပြီးတဲ့အခါမှာအဲ့ဒီရည်နွေးချမ်းမှာခတ်တဲ့လက်ဖက်ချောက်ကိုရအောင်လက်ဖက်ပင်စိုက်ခဲ့တဲ့လူကိုကျေးဇူးတင်ကြောင်း
ကူလိုအေးအေးချမ်းချမ်းရင်နွေးချမ်းတောင်းနိုင်နဲ့အတွဲလောကကြီးကိုကျေးဇူးတင်ကြောင်းစိတ်ထဲကပြောရမယ်အခုလိုအေးအေးချမ်းချမ်းရင်နွေးချမ်းတောင်းနိုင်နဲ့အတွဲလောကကြီးကိုကျေးဇူးတင်ကြောင်းစိတ်ထဲကပြောရမယ်အဲ့ဒီလိုဖြည်းဖြည်းချင်းတောင်းမှမယ်နဲ့အခုမိတ်ဆွေတောက်တာရင်နွေးချမ်းတောက်တာနဲ့မတူဘူးဘိုက်ထဲကိုမြဲမြဲရောက်သွားဖို့အရေးကြီးတယ်ဆိုပြီးစေးတောက်တယ်လို့တောင်းနေတယ်အဲ့ဒ
ชาบีทาร์เอร่าลีโกมีไลบังปีโรยีนุยเจนเป็นแกงกุเลลีซาร์เอนินเน่และเนปเป็นแกงไก่มาเอดิลูตังเมโซยิขมยานินเน่ยังกังตัวเมโอนาวดีจีนตัวเมหูเชมเปียเลดิจันโอเลลอนซาเชตัวเลยโจกาซาโรกาฮอดีเมงกลีกาทรีมาร์เอดีจังโอยามนิดาเดียอาทอปูบาเวตูโกเวเลตูเลดังไคเนียเลคีเบียนเนมีเปมเมลาร์เอเดริโกตูกา ยาสังตีบีพอบีเลยแม่หูอิงเลยปาตาพี่เมย์ไม่นอนมือเลยดิทุนเอาทุนมาเป็นตัวเล็กอ่ะที่เป็นปาตาสกับพี่เจ้าลายทุนมาดิเสียนี้บอกมาพี่สังกูอยู่ที่แค่ก้าจูมยาโก้ยินเลยดิจูนี่บิดาเขาเองฉันเอาจูมยามาลืมอยู่ร้านจับบุตรมีอะไรกินได้เชิงกูที่แค่ลีรอดิเสียจีเสียนี่มามาดินาทาวเองแล้วพี่เอาดีเว้ยสีไลเป็นเลยดิ ทุกท่านเป็นวิวสูบไปเลยดีทุกท่านเป็นที่จงตาต่อการเรียนจันทร์ทุกท่านแล้วก็ที่วิวออกมาไปเลยดีทุกท่านก็เป็นสาวเนี่ยไหมทุกมิชานาผู้หน่วยกูที่เป็นแบบนี้ชาจีเสนีมามาดีแล้วก็ที่วิวสีลายยมยามก็ทุกท่านเจอกูอาซาซงวิวสูบไปเลยดีทุกท่านนั่งยันรอท่านเชื่อเสียงเสียงเสียงสุดาต่อ Hope and Glory สุดท้ายปีที่จะเข้าสู่วันงานทุกท่านก็รายวิสุบยันเลยดีทุนเอาชาวโรจีดีทรีมาอาตัวเป็นผู้ลายทรีมาดีพี่สาวงูเซนียบอดทีวีเป็นวิทย์ทัดตัวลีรอดีที่สองต่อไปก็ดีจะนำนี้ตัวแกไปเลยทรีมาก็จะทุเรียนเหมือนกันเลยเขมยารู้กูมีมาลุ่มยูริมันติโลเชื่อมีมาตั้งเช่นเอแค่นะเป็นเด็กลุ่มยูริส่วนเลยเป็นเด็กตั้งเช่นเอแค่นะ อินเดียลุมยูริส่วนเลยเชียงอินเดียตั้งเช่นเอแค่เนี่ยเอเดลัยโนเอเดโกไต้ฝุ่นยินวิจังเลยตัวเบจัวเลยเอเดรูโกเลยตัวเบยินวิจังตายาเลยพี่สาวเลยตัวเบดียาเลยปีโรตัวก็เซนียเลยตีเก่าเนี่ยก็ว่าจะกี่ด้าชาจีเป็นชอบเป็นยังตีกว่าตีกูตัวก็ลอยยาเลยที่เอาเลยทุเรศเลยก็ว่าจะที่เอาเสียหมดใจเลยแต่งูตัวก็ยังเอาทุนนั่นเนี่ยชาโรจีไม่เจ็บมามาพี่เด็กก็ตัวก็ที่เอาทุบยาเลย ตัวเยี่ยดเดียวแต่งงานเราเปลี่ยนชาวโรจิกาหนีกลับมาแล้วมีอะไรหูเปลี่ยนอีกที่กูเอเดคนยาวลาจาวีเจเน่ชาวยาวการอคีจงโนยาวลาลาวะเจ้าตัวเกดด้วยบูจูซาลาการอฮอริปีดิชาคังเซเวมาเวหูชาวโรจิกาอิงเลยปาตาเพ่ไม่นอนมือเลยดิจันโอเล่ต่อคังคังจีเรนในทางต่อทูดีเป็นพงจีอิงเลยสกับเปียวพงกูลงจากตัวจ้าเวนในเลยดิทูจังไม่มีหูเจียะ ชาจีเสนีมามองก็จะโน้อาและก็วีป้ามาไม่เนี่ยกวางทูถูกกาเสสุรามใจบูหูเปล่าเลยจะโน้ยเจนซีกูและโชยาลายลีรอดรีน้าดอกไม้กูสั่งเล็ดเดนเซมาเปียปาเรชเชจูจะมาเรชเชจะมาตุ้ดจ้าบ้า